ନାଇଁ ହେଇପାରେ। ମା ଗୋ, କାଁ ବୋଲବେ କହ ତ, ତମର ବୁଦ୍ଧି ଜ୍ଞାନ ଟିକେ ଅଛେ କି ନାଇଁ ତୁଇ ଲୋକ? ବୁଦ୍ଧି ଜ୍ଞାନ ଆମର କାହିଁ ପାଇଲ? ନାଇଁ ନ। ଏ ଲୁକେ କାଁ ବୋଲବେ ତାର ମୁନଷ ନାଇଁ ନ, ଆର୍ କେନ୍ କେନ୍ ପିଲାମାନକୁ ଘର ଭିତରକେ ଢୁକଉଛନ୍ ରାତି ବିତି ବୋଲବେ ଜାନିଛ ଆର୍। ଛି, କେନ୍ତା ଭାବୁଛନ୍ ଦେଖ ତ। ସତେ। ମାଇ ମାମୁ ଘରକେ ଆଇଛୁ ଯେ, ଲୋକ କାଁ ଭାବବେ? ହିସଲା ବେଙ୍ଗ କେତେ କଥାବାର୍ତ୍ତା। ଇ ମାଇ ମାମୁ ଘରକେ ଆଇଛୁ ହିସଲା ବେଙ୍ଗ। ହଁ। ଅଜବ କଥା ହୋ ପିଲା। ଯାହା ଭାବଲେ ଭାବୁନ୍, ମୁଇଁ ନାଇଁ ଯାବା। ନାଇଁ ଯୋ, ନନି ଲୋ, ନାଇଁ ଯାଉଁ ବୋଲୁଛନ୍, ତାହେଲେ ଗୁଟେ କଥାଟେ ପଚରାମା ନାଇଁ କାଁ? ତୁଇ ହେ ଖର ତଲେ ଲୁକି ଯାଇଥା। ଯେ ନନି ଲୋ, ସେ ଆମର ନେହରା ଆସିକି ପ୍ରଦାନ କରିଛନ୍, ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲା ନନ୍ଦ କୁମାର। ସେହି ଦିନେ ଶିଶୁପୁତ୍ରଙ୍କୁ ରାଧା କୃଷ୍ଣଙ୍କ ପ୍ରମେୟ ଦେଇଥାନ୍ତି ନନ୍ଦ କୁମାର। ହରି ବୋଲ। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗେଇ ନିଅନ୍ତୁ ନନ୍ଦ କୁମାର। ହରି ବୋଲ। ହରି କୁମାର। ହରି ବୋଲ। ନନି ଲୋ, କଥାଟେ ପଚରାମା ତାହେଲେ। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ହେ ଉଆସ ରାତି ମତେ ଜହ୍ନ ନାଇଁ ଦେଖା। ନା ଗୋ ମା, ମୁଇଁ ହେଥିଲାଗି ମୁଇଁ କହୁଛେଁ, ନା ଗୋ ପିଲା, ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ହେ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ନନି ଲୋ, କହମା ତାହେଲେ ନାଇଁ କାଁ? ଆରୁ ସତ ବାହାନା କର ମନ। ପୁଣା ଅଛି ବାବୁ ଯାଉ ବନ। ସତ ବାହାନା କର ମନ। ପୁଣା ଅଛି ବାବୁ ଯାଉ ବନ। କେତେ 16 ବର୍ଷ ବ୍ରହ୍ମକୁ ଏତେ ଯା, ବ୍ରହ୍ମକୁ ଏତେ ଯା। କେତେ 16 ବର୍ଷ ବ୍ରହ୍ମକୁ ଏତେ ଯା, ବ୍ରହ୍ମକୁ ଏତେ ଯା। ନା ଲୋ ନନି, ଆରୁ ତ ପାତି ଆମର ନନ୍ଦର ବେଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ତାରପରେ ନନି ଲୋ, ସେଇ ଦୀପକ ବାବୁରେ, ସେଇ ଦୀପକ ଆମ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କଣ୍ଠି ପ୍ରମେୟ ଦେଇଥାନ୍ତୁ ନନ୍ଦ ବା। ହରି ବୋଲ। ସେହି ମା ସୁରେଶ୍ୱରୀ ମହେଶ୍ୱରୀ ଗଣ୍ଡ ଘରେ ରଖିଥାନ୍ତୁ ନନ୍ଦ ବା। ହରି ବୋଲ। ସେହି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗେଇ ନିଅନ୍ତୁ ନନ୍ଦ ବା। ହରି ବୋଲ। ଆଭେ କବା। ହରି ବୋଲ। ଯେ ନନି ଲୋ, ଆର୍ ଗୁଟେ କଥାଟେ ପଚରାମା, ଯେ କୃଷ୍ଣ ଯେତେବେଲେ 16 ସହସ୍ର ଗୋପୀଙ୍କର ସହିତ ରମଣ କରିଥିଲେ କିମ୍ବା ନନି ଲୋ ମୋହିତ କରିଥିଲେ ତାଙ୍କୁ, ସେହି ଟାଇମରେ ତ ତାଙ୍କର ବ୍ରହ୍ମ ତେଜ ନାଇଁ ଥାଇ। ହଁ, କେନ୍ତା କରି ରମଣ କଲେ ହେଲେ ଗୁଟେ କଥା କାଣା ଜାନିଛ? ଆର୍ କେ ନାଗେ ସମ୍ପୂର୍ଣ୍ଣ ତନ୍ତ। 8 ବରଷର ତୁହି ବାଲୁତ ବାବୁ, ତୁହି ବାଲୁତ। କେନେ ଇ କଥା କହି ପାରବେ, ଉଆଁସ ରାତିର ଜୁନ୍ ଦେଖିକରି ତ ମାନେ ବେମଲେଇ ଯାଉଛନ୍। ହଁ, ଯେ ଗୁଟେ କଥା ଲୋ ବନି। ଆରେ। ନାଇଁ ଭାଙ୍ଗି। ନନୀ ଲୋ, ଏ ନନୀ, ଗୁଟେ କଥା, ଯେତେବେଳେ 16 ସହସ୍ର ଗୋପୀଙ୍କର ସହିତ, ମାନେ ତାଙ୍କୁ ଯେତେବେଳେ ମୋହିତ କରିଥିଲେ କିମ୍ବା ରମଣ କରୁଥିଲେ, ସେଇ ଟାଇମରେ କୃଷ୍ଣଙ୍କୁ ତ ହଉଥିଲା କେତେ? 8 ବର୍ଷ ହଉଥିଲା। ହେଲେ 16 ବର୍ଷରେ ଯାଇକରି ବ୍ରହ୍ମ ତେଜ ହେସି। ହେଲେ 8 ବର୍ଷରେ କୃଷ୍ଣ କେନୁ ବ୍ରହ୍ମ ପାଇଲେ ଯେ ତାଙ୍କର ସହିତ ରମଣ କରିଥିଲେ? ନାଇଁ କାଁ? ତାଙ୍କର ଦାନ୍ତ ବି ତ ସମ୍ପୂର୍ଣ୍ଣ ନାଇଁ ହେଇଥାଇ। କେନ୍ ପୁରାଣରେ ପ୍ରମାଣ ଅଛି? ଯ ପତ୍ରିକାରେ ଆବ ସେ ବ୍ରହ୍ମ କେନୁ ପାଇଥିଲେ, କିଏ ଦେଇଥିଲା? ସେ ବ୍ରହ୍ମଟା କେନୁ ଥିଲା ଯେ ପତ୍ରିକାରେ ଆବ ଯ। ସତେ କାଁ? ଯେ ବାବୁ ଗୋ, 16 ବର୍ଷ ନାଇଁ ହେଲେ ତ ବ୍ରହ୍ମ ନାଇଁ ହୁଏ। ହେଲେ ତମକୁ 8 ବରଷ ହଉଥିଲା, ଆର୍ ବ୍ରହ୍ମ କେନୁ ପାଇଲ ଯେ 16 ସହସ୍ର ଗୋପୀର ସାଙ୍ଗେ ରାସ କ୍ରୀଡ଼ା କରିଥିଲେ ଗୋ ପିଲା, ଏ କଥା ବୁଝେଇକି କହିଦିଅ। ବାବୁରେ। 8 ବର୍ଷରେ ତୁମେ ବ୍ରହ୍ମ କେନୁ ପାଇଥିଲ? 16 ବର୍ଷ ନି ହେଲେ ତ ବ୍ରହ୍ମ ତେଜ ନି ହୁଏ ବୋଲଛ। ହଁ। ତାହେଲେ କହିଦେମା। କାଁ ଗୋ? ବାବୁରେ, କହିଦେଲେ କବାଟଟା ଖୋଲବେ କାଁ ପଚରା। କହିଦେଲେ ଖୋଲବ? ମା ମୋର ମନକେ ଗଲାଇ ଦେଇ। ତମର ଫେର ମନଟେ ଅଛେ। ହଁ, ବିଶ୍ୱାସ ଲାଗଲେ ଯାଇ ଗୋ। ଆଗୋ ଶୁଣ ପୁରାଣର ମସଲା ଜ୍ଞାନର ଚଟନି। ଆଗୋ ଶୁଣ ପୁରାଣର ମସଲା ଜ୍ଞାନର ଚଟନି ଗୋ। ରାଧା ମାଇ ଗୋ ଶୁଣ ଚାନ୍ଦ ମୁହିଁ। ଆଗୋ ଶୁଣ ଚାନ୍ଦ ମୁହିଁ ଗୋ ମୋର ରାଧା ମାଇ। ଆଗୋ ଶୁଣ ପୁରାଣ ମସଲା ଆର୍ ଜ୍ଞାନର ଚଟନି ଗୋ। ଗେହ୍ଲେ ମାଇ ଗୋ ସତେ ସୁନ୍ଦରୀ ମାଇ ଗୋ ମୋର ମୁସ୍କି ମାଇ। ଆର୍ କହିଦେବି ଗୁଟା ଗୁଟା ଏ କଥା ନି। ଆର୍ କହିଦେବି ଗୁଟା ଗୁଟା ଏ କୁହା କଥା ନି ଗୋ। ରାଧା ମାଇ ଗୋ ଶୁଣ ଚାନ୍ଦ ମୁହିଁ। ଆଗୋ ପୂର୍ବେ କହିଥିଲ ବ୍ରହ୍ମା। ଆର୍ ଦ୍ୱାପରରେ ହେବ କାହ୍ନା ଗୋ, ତୋତେ ଦ୍ୱାପରରେ ହେବ କାହ୍ନା। ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା ଗୋ, ଆର୍ ଦ୍ୱାପରରେ ହେବ କାହ୍ନା। 16 ସହସ୍ର ଗୋପ ନାରୀ ରମ୍ଭିବାର ପାଇଁ, 16 ସହସ୍ର ଗୋପ ନାରୀ ରମ୍ଭିବାର ପାଇଁ ଗୋ, ରାଧା ମାଇ ଗୋ ଶୁଣ ଚାନ୍ଦ ମୁହିଁ। ବାବୁରେ, ପୂର୍ବେ ବେଦ ବ୍ରହ୍ମା କହିଥିଲେ, ହେ କୃଷ୍ଣ, ତୁମେ ଦ୍ୱାପର ଯୁଗରେ, ସରି, ହେ ବିଷ୍ଣୁ, ତୁମେ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜାତ ହୁଅ। ଆରେ 16 ସହସ୍ର ଗୋପ ନାରୀକେ ତୁମେ ରମଣ କରବ କିମ୍ବା ରାସଲୀଳା କରବ ବେଲେ ମୁଇଁ ବନି, ହେ ବ୍ରହ୍ମା, ଇ 16 ସହସ୍ର ଗୋପ ନାରୀ କେନ୍ତା କରି ମୁଇଁ ରମଣ କରି ପାରମି 8 ବର୍ଷରେ? ମତେ ଇଟା ସମ୍ଭବ କଥା କହୁଛ କା ବେଲେ? ଆଗ ମୁଁ ବଇଲି ଅସମ୍ଭବ। ଆରେ ବ୍ରହ୍ମା କହିଲେ ସମ୍ଭବ, ଆରେ ବ୍ରହ୍ମା କହିଲେ ସମ୍ଭବ। ମୁଁ କହିଲି ଅସମ୍ଭବ, ବ୍ରହ୍ମା କହିଲେ ସମ୍ଭବ, ବ୍ରହ୍ମା କହିଲେ ସମ୍ଭବ। ଆରେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି। ଆରେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି ଗୋ। ରାଧା ମାଇ ଗୋ ଶୁଣ ଚାନ୍ଦ ମୁହିଁ। ଆର୍ ଦ୍ୱାପର ଯୁଗରେ ସେହି ବେଣୁଟା ତମକୁ ଦେମି ବୋଇଲେ। ତେଣୁ ଦ୍ୱାପର ଯୁଗରେ ଯେତେବେଳେ ଜନ୍ମ ହେନି, ଶ୍ରୀକୃଷ୍ଣ ରୂପରେ ମତେ ବେଣୁ ପଠେଇଥିଲେ। ହେଲେ ବେଣୁ ନା କାଣା ଜାଣିଛ କେଁ? ଆଗୋ ବ୍ରହ୍ମା ଦତ୍ତ, ଆରେ ବେଣୁ ବ୍ରହ୍ମ, ବ୍ରହ୍ମ ହୋଇଥିଲା ପୂର୍ଣ୍ଣ, ଆଗୋ ବ୍ରହ୍ମ ହୋଇଥିଲା ପୂର୍ଣ୍ଣ। ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ବ୍ରହ୍ମ ହୋଇଥିଲା ପୂର୍ଣ୍ଣ, ଆଗୋ ବ୍ରହ୍ମ ହୋଇଥିଲା ପୂର୍ଣ୍ଣ। ଆଗୋ ବ୍ରହ୍ମ ଋଣ କ୍ଷତି ବନ ସରଇ ପୁଣି। ଆଗୋ ବେଣୁ ରକ୍ଷ ବ୍ରହ୍ମ ସରଇ ପୁଣି ଗୋ, ରାଧା ମାଇ ଗୋ ଶୁଣ ଚାନ୍ଦ ମୁହିଁ। ବାବୁରେ, ସଖାରେ, ହଇ ହୋ ସଖା। ମାଇ ହରକେ ଯେନ୍ଟା ପଚରିଥିଲେ କହୁଛୁଁ ଶୁନ। ଆଗୋ ତେଣୁ 8 ବର୍ଷ ଜାନ, ମୁଇଁ ତ ନାରୀ ରମଣେ ସକ୍ଷମ ଗୋ, ନାରୀ ରମଣେ ସକ୍ଷମ। ତେଣୁ କରି କୃଷ୍ଣ 8 ବର୍ଷରେ 16 ସହସ୍ର ଗୋପ ନାରୀକେ ରମଣ କରିଥିଲେ। ଏଇ ବେଣୁ ଲାଗି, ଏଇ ବେଣୁ ଯେନ୍ ବ୍ରହ୍ମା ଦେଇଥିଲେ, ଏନେ ଗୁଟେ ବେଣୁ, ଏଇ ବେଣୁରୁ ବ୍ରହ୍ମ ଜାତ ହୁଏ। ବାବୁରେ, ନେଲେ 8 ବର୍ଷକାର ବ୍ରହ୍ମଟା ହେସି କି 16 ସହସ୍ର ଗୋପ ନାରୀକେ ରମଣ କରିପାରିବେ। ତେଣୁ କରି ଏଇ ବଂଶୀରୁ ମୋର ଏଇ ବେଣୁରୁ ମଧ୍ୟ ବ୍ରହ୍ମ ଜାତ ହୁଏ। ବାବୁରେ, ହଁ, ହଁ। ଆଗୋ ତେଣୁ 8 ବର୍ଷ ଜାନ, ମୁଇଁ ତ ନାରୀ ରମଣେ ସକ୍ଷମ, ନାରୀ ରମଣେ ସକ୍ଷମ। ଆଗୋ ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି। ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି ଗୋ, ରାଧା ମାଇ ଗୋ ଶୁଣ ଚାନ୍ଦ ମୁହିଁ। ବାବୁରେ, ସଖା, ମାଇ ହରକେ କହ, ତେଣୁ କରି 8 ବର୍ଷରେ ବ୍ରହ୍ମ ଜାତ ହୁଏ, ତଥା ତେଣୁ କରି 8 ବର୍ଷରେ ଆମେ ରମଣ କରିଥିନୁ ଏଇ ବଂଶୀ ଲାଗି। ହେଲା ବେଲେ କବାଟଟା ଖୋଲ ବଲ। କାଇଁ ହେଲା ଗୋ? ଯେ ନନୀଲ, ନାଇଁ ଗେଇ ପାରେ, କେତେ ନାଟ କୀର୍ତ୍ତନ କରୁଛନ୍ ଆମର ଘରକେ ଆଇକରି ନାଇଁ ଗେଇ ପାରେ, ଆର୍ ତମେ ଫିରି ଯାଅ, କଚର କଚର ନାଇଁ ଖାବଲ ଯାଅ। ଯେ ବାବୁ ଗୋ। ହଁ। ପିଲା, ତମେ ଯୋ ଘରକେ ପର। ଆର୍ ଆମେ ନାଇଁ ନଉ, ବିଲକୁଲ ନାଇଁ ନଉ, ତମେ ଯାହା କହିଲେ ବି ନାଇଁ ନଉ, ହେଲା? କାଁ ଦରନି ପାଠ କରୁଛ ଆମର ଘରକେ ଆତି କରି? ହଁ? କିଏ ଜାଣିছে କେନ୍ତା କହୁଛନ୍ ଦେଖ ତ ଯେ। ବାବୁରେ, ସଖା, ତାହେଲେ ଆମେ କଥାରେ ହେଲେ ମାଇ ହରକେ ପଚରାମା। ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ଆଗୋ ମୋର ବି ଭାଗ୍ୟ ହେନ୍ତା। ଆଗୋ ଇଟା ବିଧାତା କରିଛେ କେନ୍ତା। ତୁମେ ବି 12ଟା ବହେନରୁ ସାନ୍ଟା ହେଲେ ଗୋ, ଆର୍ ମୁଇଁ ବି ଆଠଟା ଭାଇରୁ ସାନ୍ଟା। ମୁଇଁ ବି ଛଅଟା ଭାଇରୁ ସାନ୍ଟା। ମୁଇଁ ବି ପାଞ୍ଚଟାରୁ ଚାରଟା। ଗୁଟେ ମରିଗଲା। ବାବୁରେ, ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ମୋର ବି ଭାଗ୍ୟ ହେନ୍ତା ଗୋ। ଇଟା ବିଧାତା କରିଛେ କେନ୍ତା। ତୁମେ ବି 12ଟା ଭାଇରୁ ସାନ୍ଟା ହେଲେ ଗୋ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ତୁମେ ବି 12ଟା ଭାଇରୁ ସାନ୍ଟା ହେଲେ ଗୋ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ହେ ବାବୁରେ, କାଣା ରେ ବଜରା ମାୟା ଝଗା। ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ଆଗୋ ବରଷକୁ ଥରେ ଭୁଇଁ, ମାଇ ଗୋ ବରଷକୁ ଥରେ ଭୁଇଁ। ଆର୍ କେ ରଜବତୀ ଦିନକୁ ଥରେ ଯାଇ କହିଦେବ। ନାଇଁ ଲାଗୁଥିବା ମାନେ ନାଇଁ କହିବ ଗୋ। ବାବୁରେ, ନାଇଁ ଲାଗୁଥିବା ବୁଝ। ଆଗ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ଏଟା ଜାନିଛୁ ତୁଇ। ଆର୍ କେ ରଜବତୀ ଦିନକୁ ଥରେ? ସବୁଦିନ କିଏ ପରେ ରଜବତୀ ଅଛି ନାଇଁ, ମରିଯା କାଲ। ଆଗ ସକାଲ ପାଇଲା ଘାସ, ସକାଲ ପାଇଲା ଘାସ ଡାକେ। ଅକିରିଆ କଥା ନାଇଁ କହ। ଆର୍ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। ଆଗ ବିପିନ ବୋଲେ କହେବ ମତେ, ବିପିନ ବୋଲେ, ବିପିନ ବୋଲେ କହେମି ତତେ। ଏ ସେ ଟାଟା ବୟା ରଙ୍ଗୀନ ବେଟା, ତୋର ବି 12ଟା ଭାଇ ସାଟା ହେଲେ ଗୋ, ମୁଇଁ ବି ଆଠଟା ଭାଇ ସାଟା। ବାବୁରେ, ସଖା, ମାଇ ହରକେ କହ, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲା କେ ରଜବତୀ ଦିନକୁ ଥରେ ଯେ, ଇ କଥା କହେବେ ଆର୍ କବାଟଟା ଖୋଲିଦେବେ। ନନିଲ, ତାହେଲେ କହିଦେମା, ଓଡ଼ିଆ କଥାରେ ପଚରେଇଛନ୍, ଏଇଟା କାଣା ଜାନିଛ? ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ଏଇଟା ତ ସତ୍ କଥା। ହେଲେ ସବୁଦିନେ କିପରି ରଜବତୀ ହେସିରେ ବନି? ହୁଏତ ହେତି ବରୁଛନ୍ ତ। ତାହେଲେ କହିଦେମା ନାଇଁ କାଁ? ଆର୍ ଧୀର ମନେ ଶୁଣ ଗୋ, ଆଗେ ମୋର୍ ମଗନ ଗୋ, ଏକାମ୍ର କାନନ କଥା। ଆର୍ ଧୀର ମନେ ଶୁଣ ଆଗେ ମୋର୍ ମଗନ ଗୋ, ଏକାମ୍ର କାନନ କଥା। କୃତ୍ତିବାସ ବେନି ଦତ୍ତ କୁମାରୀଣ ଗୋ, ଶୁଣିଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତେ ପାର୍ବତୀ କୁହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର ବା ଦିଗା ମୁଖୀ ପାଣି। ସେଇ ଯୋଗାବଳୀ ଆଶିଷ ପୁତ୍ର କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାଙ୍କ ଚରଣାବ୍ଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ନନିଲ, କେନ୍ତା ହେଇଛି ଜାନିଛ? ସେଇ ମା ପାର୍ବତୀ କୃତ୍ତିବାସ ବନି ଦୈତ୍ୟକୁ ସଂହାର କଲେ, ଆର୍ ତାପରେ ଯେତେବେଲେ ତାଙ୍କୁ ମାରି କରି ଆସିକରି ନିଦ୍ରା ଯାଇଛନ୍ କିମ୍ବା ଶୋଷରେ ବି କାତର ଛାଡ଼ି ଯାଉଛନ୍, ମହାଦେବ ଆସିକରି ଯେତେବେଲେ ତାଙ୍କୁ ଉଠାଲେ, ପାଣି ମାଗିଲେ। ତାପରେ ମହାଦେବ କେନୁ ପାଣି ଦେଲେ ଜାନିଛ? ଆର୍ ତ୍ରିଶୂଳ ମୁନରେ ପର୍ବତ ବିଦାରି ଗୋ ବିନ୍ଦୁ ବଦନି ଆଣିଲେ। ପାର୍ବତୀ ମୁଖରେ ଜଳ ସମର୍ପଣ ଗୋ, ପାର୍ବତୀ ତୁଷ୍ଟି ଲଭିଲେ। ଆତ୍ମଲିଙ୍ଗ ଏକ ସେହି ଜାଗାରେ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ବୃଷଭ ଗସ୍ତରେ ସେହି। ତାରପରେ କେନ୍ତା ହେଇଛି ଜାନିଛ? ସର୍ବତୀର୍ଥ ମାନଙ୍କୁ ତ ଡକେଇ ପଠାଲେ। ହେଲେ କିଏ ଆଇଲେ ଆର୍ ସେ ଯାଇକି କିଏ ନା ଅଛି ଜାନିଛ ଲୋ ବନି, କହିଦେମା ବାବୁ ଘରକୁ। ଆର୍ ସର୍ବତୀର୍ଥ ଯାକ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ସର୍ବତୀର୍ଥ ଯାକ ସେଠାକୁ ଆସିଲେ, ନ ଆସିଲା ଗୋଦାବରୀ। ରଜବତୀ ମୁଖୀ ହୋଇଛି ମହିଳା। ପ୍ରଜାପତି ମୁହିଁ ହୋଇଛି ବୋଇଲା, ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ନନିଲ, ତାରପରେ କେନ୍ତା ହେଇଛେ, ସର୍ବତୀର୍ଥ ମାନେ ତ ସେଇ ଜାଗାରେ ଉପସ୍ଥିତ ହେଲେ। ହେଲେ ସେଇ ଗୋଦାବରୀ ବୋଇଲେ ଯେ ମୁଇଁ ରଜବତୀ ହେଇଛି, ଆର୍ ନାଇଁ ଯାଇପାରେ ବୋଇଲେ। ଜାନିଛ କି ନାଇଁ? ହଁ, ମହାଦେବ ଯେତେବେଲେ ଉଠେଇଛନ୍, ତମେ ହେନ୍ତା କେବେ ମିଛ ନାଇଁ କହବ, ଜାନିଛ କି ନାଇଁ? ନାହେଲେ ତମେ ବି ଦଣ୍ଡ ପାଇବ। ହଁ ଲୋ ନନୀ। ହଁ। ବାବୁରେ। ତାପରେ କାଣା ହେଇଛେ ଜାନିଛ? ସବୁ ତୀର୍ଥ ମାନେ ଆସିଲେ, ସେଇ ଗୋଦାବରୀ ବୋଇଲେ ମୁଇଁ ରଜବତୀ ହେଇଛେ ବୋଇଲେ, ମହାଦେବଙ୍କୁ ଆସିକରି ଯେତେବେଲେ କହିଛନ୍, କିଏ ବୃଷଭ ଆସିକରି କହିଦେଇଛନ୍। ବୃଷଭ ମାନେ ମହାଦେବ କେନ୍ କଥା ନାଇଁ ଜାନି ପାରନ୍, ଜାଣି ପାଇଲେ ଆର୍ ଅଭିଶାପ ଦେଲେ ରେ ଗୋଦାବରୀ, ମତେ ଯେନେ ମିଛ କହିଲୁ କିମ୍ବା ଗର୍ବ ଅହଙ୍କାର କରି କରି ନାଇଁ ମୁଇଁ ରଜବତୀ ହେଇଛେ ବୋଇଲୁ, ତୁଇ ନାଇଁ ହେଇକରି ତୋର ମିଛଟା ଏନ୍ତା ସବୁଦିନ ଲାଗି ସତ୍ୟ ହେଇଯାଉ ବୋଇଲେ, ଆର୍ ଅଭିଶାପ ଦେଲେ, ତୁଇ ସବୁଦିନ ରଜବତୀ ହୋ ବୋଇଲେ। ତାରପରେ ଗୋଦାବରୀ ଆସିକରି ମୁଣ୍ଡିଆ ମାଇଲେ ଯେତେବେଲେ, ପ୍ରଭୁ, ମୋର ଶୁଦ୍ଧ ସ୍ନାନ ନାଇଁ ହେଲେ କେନ୍ତି ବଚମି ଯେନ୍ ଦିନ ବୋଇଲେ, ଦିନେ ତାଙ୍କୁ ଶୁଦ୍ଧ ସ୍ନାନ ଲାଗି ତାଙ୍କୁ ସମୟ ଦେଇଛନ୍। କେନ୍ ଦିନ ସେଟା କହିଦେମା ମାନେ କାଁ? ସେଇ ମହାଦେବଙ୍କର ଅଭିଶାପ୍ୟ ହେତୁ କିମ୍ବା ଗୋଦାବରୀ ମିଛ କହିଥିବା ହେତୁ, ଆର୍ ତେଣୁ କରି ଜାଣ ସେଇ ଗୋଦାବରୀ ବା ରଜବତୀ ସବୁଦିନ। ତେଣୁ କରି ଜାଣ ସେଇ ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା ସେ ଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଗମନ। କହେ ଅଧମ ବିପିନ। ନନୀର, ଏ ନନୀ, ଆମେ ତ ବୁଝିକିରି କହିଦେଲା, ଆର୍ କହ ବାବୁ ଘରକୁ ଇହାଦେ ଫିରି ଯିବେ, ଆର୍ ବେଶୀ ଘାଟି ଗୁଡ଼ି ନାଇଁ ମାରୁନୁ। ଯେ ବାବୁ ଗୋ। ହଁ, ହଁ। ପିଲା ଫିରି ଯନ। ଏ ନନୀ, ସେ ଆମର ନିଖିଲ ବାବୁଙ୍କର ମନସ୍କାମନା ପୂର୍ଣ୍ଣ ହୋ ବୋଲ ଏକବାର। ତାଙ୍କର ଚଳାପଥରେ ପୁଷ୍ପ ବୃଷ୍ଟି ହୋ ବୋଲ ଏକବାର। ସେଇ ଶିଶୁର କଣ୍ଠରେ ମାନେ ସରସ୍ୱତୀ ବିଦ୍ୟା, ଲକ୍ଷ୍ମୀ ବିଦ୍ୟା ପ୍ରଦାନ କରୁନ୍ ବୋଲ ଏକବାର। ହରି ବାରେ। ହରି ବୋଲ। ଫିରି ଯିବେ କି ପତ୍ର ନାଇଁ କି? ଯେ ବାବୁ ଗୋ।